ຕີສອງ ສະຫຍອງຂວັນ. 10 ການຂ້າຕົວຕາຍທີ່ສະຫຍອງທີ່ສຸດໃນປະຫວັດຕິສາດໂລກ. ເຊື່ອກັນວ່າທຸກຄົນຄົງຈະມີຄວາມທຸກ, ຄວາມຄຽດ ຫຼື ບັນຫາຕ່າງໆໃນຮູບແບບຂອງຕົວເອງ. ເລື່ອງເລັກຂອງບາງຄົນອາດເປັນເລື່ອງໃຫຍ່ສຳລັບອີກຫຼາຍຄົນ. ຄວາມແຕກຕ່າງຂອງບັນຫານຳພາເຊິ່ງວິທີແກ້ໄຂທີ່ແຕກຕ່າງກັນອອກໄປ. ບາງຄົນເລືອກທີ່ຈະຈົບທີ່ບັນຫາ, ແຕ່ບາງຄົນອາດເລືອກທີ່ຈະຈົບທີ່ຕົວເອງ. ການຂ້າຕົວຕາຍໄມ່ໃຊ່ທາງອອກທີ່ດີທີ່ສຸດ, ແຕ່ມັນອາດເປັນສິ່ງດຽວທີ່ພວກເຂົານຶກເຖິງໃນເວລານັ້ນ. ແນ່ນອນວ່າ ຖ້າເລືອກແກ້ບັນຫາດ້ວຍທາງເລືອກນີ້, ກໍຄົງຢາກທຳໃຫ້ທຸກຢ່າງໃຫ້ຕົວເອງຈາກໄປແບບສະບາຍ ແລະ ທໍລະມານນ້ອຍທີ່ສຸດ, ຊຶ່ງໄມ່ໃຊ່ກັບພວກເຂົາເຫຼົ່ານີ້. ວັນນີ້ຂໍນຳສະເໜີ 10 ເລື່ອງລາວການຂ້າຕົວຕາຍທີ່ໂຫດ ແລະ ໜ້າກົວທີ່ສຸດໃນປະຫວັດຕິສາດໂລກ. ອັນດັບທີ 1 ເຈີຣາດ ເມວລິນ. ເຫດການສຸດສະເທືອນໃຈນີ້ເກີດຂຶ້ນໃນປີ 2008. ເຈີຣາດ ເມວລິນ ນັກທຸລະກິດໜຸ່ມ ຜູ້ເຈັບຊ້ຳຈາກການຖືກພັນລະຍາສາວຖິ້ມໄປ, ເຂົາຕັດສິນໃຈຖິ້ມຊີວິດທີ່ເຫຼືອຂອງຕົວເອງໄປ ດ້ວຍການຜູກເຊືອກຂ້າງໜຶ່ງໄວ້ກັບຕົ້ນໄມ້, ສ່ວນອີກຂ້າງໜຶ່ງຜູກໄວ້ກັບຄໍຂອງເຂົາເອງ. ຫຼັງຈາກນັ້ນກໍຂັບລົດແອັສຕັນ ມາຕິນ ຄູ່ໃຈໄປດ້ວຍຄວາມເລັວສູງ, ທຳໃຫ້ສີສະຂອງເຂົາຖືກກະຊາກຈົນຫຼຸດອອກມາ ແລະ ເຂົາເສຍຊີວິດໃນທັນທີ. ອັນດັບທີ 2 ຣິຊາດ ຊັມເນີ ສິນລະປິນຜູ້ມີອາການປ່ວຍທາງຈິດ ໄດ້ສ້າງເຫດການສຸດສະເທືອນຂວັນນີ້ໃນປີ 2002. ເຂົາຄິດຈະປລິດຊີບຕົວເອງດ້ວຍການໃສ່ກຸນແຈມືຕົວເອງຕິດກັບຕົ້ນໄມ້ ແລ້ວໂຍນກຸນແຈຖິ້ມໄປ, ເຊິ່ງຈາກຮ່ອງຮອຍການຂີດຂ່ວນບົນຂໍ້ມືຂອງເຂົາ ສະແດງໃຫ້ເຫັນວ່າເຂົາເກີດການປ່ຽນໃຈ ແລະ ພະຍາຍາມຈະປົດເປື້ອງພັນທະນາການ, ແຕ່ກຸນແຈນັ້ນຢູ່ໄກເກີນກວ່າຈະເອື້ອມເຖິງ. ເຂົາເສຍຊີວິດດ້ວຍຫຼັງຈາກນັ້ນພຽງ 4 ວັນ ຈາກການຕິດເຊື້ອ ແລະ ຮ່າງຂອງເຂົາຖືກພົບໃນອີກ 3 ປີຕໍ່ມາ. ອັນດັບທີ 3 ນໍດິນ ບິນ ມາຕອງ. ເຫດການຄັ້ງນີ້ເກີດຂຶ້ນໃນປີ 2012. ນໍດິນ ບິນ ມາຕອງ ໄດ້ກະໂດດເຂົ້າໄປໃນກົງທີ່ມີເສືອຢູ່ເຖິງສາມຕົວ. ເຂົາເສຍຊີວິດລົງຫຼັງຈາກຖືກເສືອທັງສາມຕົວ ສີກຮ່າງເປັນຊິ້ນໆດ້ວຍຄວາມທໍລະມານ, ທ່າມກາງສຽງກຣີດຮ້ອງຂອງຜູ້ຄົນທີ່ເຂົ້າຊົມສວນສັດ. ອັນດັບທີ 4 ຄຣິສຕີນ ຊູບັກ. ການຂ້າຕົວຕາຍສຸດສະຫຍອງນີ້ເກີດຂຶ້ນໃນເຊົ້າວັນທີ 1 ຂອງປີ 1974 ນະລັດຟລໍຣິດາ. ຄຣິສຕີນ ພິທີກອນລາຍການທອກໂຊຍາມເຊົ້າໄດ້ປະກາດກັບຜູ້ຊົມວ່າ ເພື່ອທຳຕາມນະໂຍບາຍຂອງຊ່ອງ 40 ໃນການໃຫ້ຜູ້ຊົມໄດ້ສຳຜັດເຖິງການນອງເລືອດ, ຄວາມກ້າ ແລະ ສີສັນຂອງຊີວິດ, ຄຸນກຳລັງໄດ້ຮັບຊົມຄວາມຕັ້ງໃຈແລກໃນການຂ້າຕົວຕາຍຂອງສັນ. ຫຼັງຈາກນັ້ນເທີກໍສົ່ງລູກກະສຸນຈາກປືນລູກໂມ່ເຂົ້າຫູຂວາຂອງຕົວເອງ. ອັນດັບທີ 5 ຈອດ ທາວເລີ. ເຫດການສຸດສະເທືອນໃຈນີ້ເກີດຂຶ້ນໃນປີ 1854. ຮຽກໄດ້ວ່າເປັນການຂ້າຕົວຕາຍທີ່ໃຈເຢັນທີ່ສຸດເລີຍກໍວ່າໄດ້ ເມື່ອຈອດ ທາວເລີ ໄດ້ນຳຮ່າງຂອງຕົວເອງເຂົ້າຈຸ່ມລົງໄປໃນເຕົາຫຼອມໂລຫະໜັກ 50 ຕັນ ແລ້ວປ່ອຍໃຫ້ຮ່າງກາຍຄ່ອຍໆຖືກເຜົາໄໝ້ຈົນກາຍເປັນເຖົ້າຖ່ານ. ອັນດັບທີ 6 ບອຍ ເທເລີ. ຊາຍຄົນນີ້ໃຊ້ເວລາເຖິງ 3 ເດືອນ ໃນການສ້າງອຸປະກອນຕັດຕົ້ນໄມ້ທີ່ມີຄວາມສູງເຖິງ 8 ຟຸດ ແລະ ເຂົາໄດ້ຕິດໃບມີດໄວ້ທີ່ດ້ານບົນຂອງອຸປະກອນດັ່ງກ່າວ. ເຫດການສຸດສະເທືອນຂວັນກໍໄດ້ເກີດຂຶ້ນໃນປີ 2008 ເມື່ອບອຍ ເທເລີ ຕັດສິນໃຈຈົບຊີວິດດ້ວຍການກິນຢາຂ້າຕົວຕາຍ ແລະ ໄດ້ນອນເສຍຊີວິດຢູ່ບົນອຸປະກອນຕັດໄມ້ທີ່ເຂົາສ້າງຂຶ້ນນັ້ນເອງ. ອັນດັບທີ 7 ເຟລິກ ເບີດ. ເລື່ອງລາວນີ້ເກີດຂຶ້ນໃນປີ 1922 ເມື່ອເຟລິກ ເບີດ ຕ້ອງການປລິດຊີບຕົວເອງດ້ວຍລະເບີດ. ເຂົາເລືອກທີ່ຈະຕິດລະເບີດໄດນາໄມ ແລະ ຈຸດມັນໃນໝວກຂອງຕົວເອງກ່ອນທີ່ຈະສວມ ແລະ ເດີນໄປອີກປະມານສອງສາມກ້າວ ກ່ອນທີ່ລະເບີດຈະທຳງານ. ແນ່ນອນວ່າເຂົາເສຍຊີວິດໃນທັນທີ. ອັນດັບທີ 8 ຈອດ ເພີກ. ໃນປີ 1877 ຈອດ ເພີກ ຕັດສິນໃຈລາໂລກແສນສວຍໃບນີ້ ດ້ວຍການກະໂດດເຂົ້າໄປໃຫ້ເຄື່ອງບົດຖະໜົນໄອນ້ຳບົດຮ່າງຂອງເຂົາ. ຜົນທີ່ຕາມມາຄື ຮ່າງຂອງເຂົາແຫຼກເຫຼວໄປກັບພື້ນ. ຊ່າງເປັນພາບທີ່ໜ້າສະຫຍົດສະຫຍອງສຸດໆຈິງໆ. ອັນດັບທີ 9 ມິຮາຣັບ. ມິຮາຣະ ເປັນຊື່ຂອງພູເຂົາໄຟໃນປະເທດຍີ່ປຸ່ນ, ເຊິ່ງເປັນແຫຼ່ງທ່ອງທ່ຽວທີ່ໄດ້ຮັບຄວາມນິຍົມເປັນຢ່າງມາກ ແລະ ນອກຈາກນີ້ຍັງເປັນສະຖານທີ່ຍອດນິຍົມໃນການຂ້າຕົວຕາຍດ້ວຍການກະໂດດລົງໄປໃນບໍ່ລາວາທີ່ກຳລັງເຜົາໄໝ້ຢ່າງຮ້ອນລະອຸ. ເຊິ່ງສະຖິຕິໃນປີ 1936 ມີຄົນມາກກວ່າ 600 ຄົນມາໃຊ້ທີ່ນີ້ເປັນການຜ່ານເຂົ້າໄປຍັງໂລກແຫ່ງຄວາມຕາຍ. ອັນດັບທີ 10 ຈອດ ວິລເລີ. ຖ້າຈະໃຫ້ລາງວັນຄວາມພະຍາຍາມໃນການຂ້າຕົວຕາຍ, ຄົງຕ້ອງຍົກໃຫ້ຈອດ ວິລເລີ. ເພາະໃນປີ 1877 ເຂົາໄດ້ສ້າງເຄື່ອງມືຂ້າຕົວຕາຍຂຶ້ນມາໃຫ້ຕົວເອງ. ກົນໄກຂອງມັນມີທັງຂວານ ແລະ ໃບມີດເລັກໆຈຳນວນມາກ. ວ່າກັນວ່າມັນຄືເຄື່ອງຄວ້ານສະໝອງ ແລະ ແນ່ນອນວ່າເຂົາຈົບຊີວິດລົງດ້ວຍເຄື່ອງມືຂອງເຂົາເອງ. ຕີສອງສະຫຍອງຂວັນ ນຳສະເໜີເລື່ອງລາວສະຫຍອງຈາກທົ່ວທຸກມຸມໂລກ. ສາມາດກົດແຊແບ່ງປັນເລື່ອງລາວສະຫຍອງ ແລະ ກົດຊັບສະໄຄຣບ໌ເພື່ອຕິດຕາມເລື່ອງລາວສະຫຍອງຂວັນ ເຜື່ອເລື່ອງບາງເລື່ອງ ຄຸນອາດເຄີຍເຈີມາກັບຕົວເອງກໍເປັນໄດ້. ຂອບຄຸນທີ່ຕິດຕາມຮັບຊົມດ້ວຍນະຄັບ.